ܕܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ ܬܪܥܣܪܝܐ، ܣܦܪܝܐ، ܕܪܫܐ ܕ17. ܓܘ ܕܐܗܐ ܕܪܫܐ ܒܬ ܐܬܚ ܚܙܚ ܕܐܟܝ ܝܠܗ ܡܫܘܪܝܐ ܩܘܡܐ ܡܙܝܢܐ ܚܘܪܪܝܐ ܕܥܡܐ ܩܘܪܕܝܐ ܡܢ ܚܕ. ܡܥܢܐ ܡܫܘܪܝܐ ܝܠܗ ܩܘܡܐ ܡܙܝܢܐ ܚܘܪܪܝܐ ܕܥܡܐ ܩܘܪܕܝܐ. ܩܡܘܕܝ ܡܫܘܪܝܐ ܗܘܐ ܠܗ؟ ܣܒܒ ܐܠܘ ܚܫܐ، مؤامرة ܕܦܝܫ ܗܘܐ ܠܗ ܥܒܝܕܬܐ ܓܘ ܥܒܝܕܬܐ ܕجزائر، ܐܝ ܥܒܝܕܬܐ ܕܐܡܝܪܢ ܦܝܫ ܗܘܐ ܠܗ ܩܛܝܪܬܐ ܒܝܠ عراق، ܒܝܠ إيران، ܩܕ عراق ܩܡ ܗܘܝܐ ܗܘܐ ܚܕ ܣܗܡܐ ܡܢ ܡܝܐ ܕܫܛ ܥܪܒܝܐ ܩܐ إيران، ܒܪܩܘܒܠ إيران ܩܡܝ ܗܘܐ ܡܟܠܝ ܗܘܐ ܠܗ ܐܝܐ ܣܢܕܬܐ ܩܐ ܕܐܢܐ ܩܘܡܝ̈ܐ ܩܐ ܦܫܡܪܓܐ، ܘܗܪ ܗܕܟ ܘܝܢ ܦܩܘܕܐ ܕܦܫܡܪܓܐ ܠܐ ܫܒܩܝ ܗܘܐ ܕܥܒܪܝ ܗܘܐ ܠܐܪܥܬܝܗܝ ܘܣܦܐ ܗܘܐ ܠܗ ܩܐ ܫܘܠܛܢܐ ܥܝܪܩܝܐ. ܐܡܪܐ ܝܠܗ ܓܕ ܕܝܠܗ ܩܝܡܐ ܐܢܐ ܩܘܡܝ̈ܐ ܕܥܡܐ ܟܘܪܕܣܬܢܝܐ، ܡܘܪܡܐ ܝܠܗ ܝܥܢܝ ܐܬܐ ܪܘܫܡܐ ܕܩܘܡܐ ܪܒܐ ܡܢ ܚܕܬܐ، ܘܐܡܪܐ ܝܠܗ ܡܘܝܕܥܐ ܝܠܗ ܙܘܥܐ ܡܙܝܢܐ ܩܘܪܕܝܐ ܦܪܝܩܐ ܝܗܘܐ ܗܠ عالم. ܝܥܢܝ ܩܕ ܐܢܝ ܚܫܒܝ ܗܘܘ أول ܙܘܥܐ ܡܙܝܢܐ ܩܘܪܕܝܐ ܝܗܘܐ ܦܪܝܩܐ ܠܫ ܕܝܪ ܗܘܐ، ܝܥܢܝ حركة ܐܝܐ ܐܡܪܚ المسلحة ܩܘܪܕܝܐ. ܘܫܡܛܝܬܐ ܬܪܝܨܬܐ ܕܐܠܗ ܥܡܐ ܩܘܪܕܝܐ ܠܐ ܦܘܪܩ ܠܗ ܥܡܝܗܝ ܐܓܘܢܐ. ܝܥܢܝ ܐܡܪܐ ܝܠܗ ܐܦܢ ܝܠܗ ܩܘܪܕܝܐ ܚܣܝܪܐ ܓܘ ܚܕܟܡܐ ܩܪ̈ܒܐ، ܒܣ ܐܡܪܐ ܝܠܗ ܐܘܐ ܐܓܘܢܐ، ܐܘܐ كفاح ܕܝܗ، ܐܘܐ ܚܘܪܪܐ ܩܘܪܕܝܐ ܠܐ ܝܠܗ ܟܠܝܐ. ܟܕ ܡܘܝܕܥܐ ܝܠܗ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ، ܝܥܢܝ ܐܡܪܚ حزب الديمقراطي الكردستاني، ܝܢ ܐܕܝܘܡ ܩܪܚ ܠܗ party. ܒܪܫܢܘܬܐ ܕܡܨܛܦܐ ܐܠܒܪܙܢܝ ܓܘ 26 ܒܐܝܪ ܫܢܬܐ ܕ1976، ܓܘ ܓܘܠܢ، ܩܘܡܐ ܘܕܘܪܪܐ ܡܢ ܚܕܬܐ ܕܪܩܘܒܠ ܛܟܣܐ ܒܥܬܝܐ. ܝܥܢܝ ܓܘ 26 ܒܐܝܪ ܫܢܬܐ ܕ1976، ܡܝܕܘܥܐ ܝܠܗ ܚܕܐ ܓܗܐ ܐܚܪܬܐ ܡܨܛܦܐ ܒܪܙܢܝ ܕܘܪܪܐ ܝܢ كفاح ܕܪܩܘܒܠ ܛܟܣܐ ܒܥܬܝܐ. ܘܓܘ 1 ܒ6 1975 ܦܝܫܐ ܝܠܗ ܡܫܘܬܐܣܐ ܓܒܐ ܚܕܬܐ، ܝܗܘܐ ܚܘܝܕܐ ܐܬܪܢܝܐ ܟܘܪܕܣܬܢܝܐ، ܝܥܢܝ الاتحاد الوطني الكردستاني، ܐܕܝܘܡ ܐܡܪܚ ܝܟܬܝ، ܕܝܗܘܐ ܦܩܘܕܘܬܐ ܕܡܡ ܓܠܠ. ܐܦ ܐܢܐ ܡܫܘܪܝܐ ܝܠܗ ܡܢ ܚܕܬܐ ܡܘܕܝ ܐܡܝܢܘܬܐ ܘܗܕܐ ܗܘܐ كفاح ܕܘܪܪܐ ܕܟܘܪܕܝܬܝ، ܝܢ ܐܡܪܚ كفاح ܟܘܪܕܝܬܝ. ܒܬܪ ܫܢܬܐ ܡܢ ܫܘܬܐܣܬܐ ܡܘܝܕܥ ܠܗ ܩܘܡܐ ܡܢ ܚܕܬܐ ܥܡܐ. ܝܥܢܝ ܒܬܪ ܕܝܠܗ ܚܕܐ ܫܢܬܐ ܐܦ ܐܢܐ ܚܘܝܕܐ ܐܬܪܢܝܐ ܟܘܪܕܣܬܢܝܐ، ܒܬܪ ܕܗܝ ܦܝܫܐ ܚܘܝܕܐ ܐܦ ܐܢܐ ܥܒܕܐ ܝܠܗ ܩܘܡܐ، ܝܥܢܝ ܐܦ ܐܢܐ ܦܝܫܐ ܝܠܗ ܩܝܡܐ ܝܠܗ ܩܘܡܐ. ܗܪ ܗܕܟ ܩܝܡܐ ܝܠܗ ܚܕ حزب ܐܚܪܢܐ، ܚܕ ܓܒܐ ܐܚܪܢܐ ܦܝܫܐ ܝܠܗ ܡܫܘܬܐܣܐ، ܝܗܘܐ ܓܒܐ ܕܦܣܘܟ، ܝܢ ܚܕܟܡܐ ܕܘܟܢ̈ܐ ܟܬܒܝ ܠܗ ܒܣܘܟ، ܝܗܘܐ ܚܕ ܓܒܐ ܣܝܣܝܐ ܩܘܪܕܝܐ ܐܚܪܢܐ، ܐܦ ܐܢܐ ܣܝܩܐ ܝܠܗ ܠܛܘܪ̈ܢܐ ܫܢܬܐ ܕ1976. ܩܡܘ؟ ܩܐ ܣܩܒܠܬܐ ܕܛܟܣܐ، ܡܘ ܛܟܣܐ؟ ܒܥܬܝܐ. ܝܥܢܝ ܟܠܗ غاية ܕܝܗ، ܕܘܪܪܐ ܕܝܗ، ܐܓܘܢܐ ܕܝܗ ܕܪܩܘܒܠ ܕܐܢܝ ܝܗܘܐ، ܝܗܘܐ ܕܪܩܘܒܠ ܛܟܣܐ ܒܥܬܝܐ. ܚܪܬܐ ܡܫܘܬܐܣܐ ܝܠܗ ܚܕ ܓܒܐ ܐܚܪܢܐ ܝܗܘܐ حزب الاشتراكي الكردستاني، ܝܥܢܝ ܓܒܐ ܫܘܬܦܝܐ ܟܘܪܕܣܬܢܝܐ ܡܚܘܝܕܐ، ܐܝܡܢ ܝܠܗ ܦܝܫܐ ܡܫܘܬܐܣܐ؟ ܫܢܬܐ ܕ1980. ܐܦ ܗܘ ܝܗܒܐ ܠܗ ܚܕܐ حرارة، ܝܗܒܐ ܠܗ ܚܕܐ ܣܢܕܬܐ، ܝܗܒܐ ܠܗ ܚܕ ܡܨܚ ܕܐܡܪܚ ܚܕܐ دفعة معنوية ܓܘܪܬܐ ܩܐ ܕܐܢܐ ܩܘܡܝ̈ܐ ܩܕ ܩܡܝ ܗܘܘ ܕܪܩܘܒܠ ܛܟܣܐ ܒܥܬܝܐ. ܐܢ ܐܬܚ ܚܙܚ ܐܢܐ ܩܘܡܝ̈ܐ، ܝܠܗ ܠܒܝܫܐ ܓܘ ܪܒܐ ܦܠܫ̈ܐ، ܓܘ ܪܒܐ ܓܙܝܪ̈ܘܬܐ، ܓܘ ܪܒܐ بطولات، ܐܡܪܐ ܝܠܗ ܘܩܪܝܡܐ ܝܠܗ ܐܝܟ ܩܪܒܐ ܐܘ ܕܫܗܪܣܬܝܢ، ܗܪܣܘܢ، ܕܠܢܝ، ܕܝܠܗ ܩܪܝܡܐ ܓܘ ܦܫܡܪܓܐ، ܗܪ ܗܕܟ ܓܘ ܕܒܢ ܘܒܠܝܙܢ ܘܩܝܘܢ ܘܡܘܬ ܘܣܡܩܘܠܝ ܘܗܡܟ ܘܙܝܢܢܐ ܐܟܐ ܓܘ ܓܪܡܝܢ، ܘܗܪ ܗܕܟ ܐܝܬ ܗܘܐ ܠܢ ܐܟܐ ܗܘܠ ܟܬܝܒ ܠܗ ܕܣܬܢܝ ܘܪܙܓܪܝ، ܒܣ ܐܟܐ ܠܐ ܝܠܗ ܕܣܬܢܝ، ܐܢ ܐܬܚ ܚܙܚ ܝܠܗ ܐܙܡܪ ܘܕܣܬܢܝ ܘܚܘܐ ܟܪܟ، ܟܠܝܗܝ ܝܗܘܐ ܡܓܫܡܢܬܐ، ܝܥܢܝ ܐܡܪܐ ܟܠܝܗܝ ܝܗܘܐ، ܐܝܐ ܝܗܘܐ ܚܕ تجسد، ܚܕ ܠܒܝܒܘܬܐ ܕܥܡܐ ܩܘܪܕܝܐ، ܝܥܢܝ ܡܚܙܘܝܐ ܩܕ ܥܡܐ ܩܘܪܕܝܐ ܟܡܐ ܝܠܗ ܚܝܠܢܐ، ܝܥܢܝ ܟܡܐ ܡܨܐ ܟܠܐ. ܦܐ ܓܘ ܕܐܢܐ ܟܠܗ ܩܪܒܐ ܝܠܗ ܡܨܝܐ ܩܕ ܩܪܡܝ ܩܐ ܓܒܐ ܒܥܬܝܐ. ܚܪܬܐ ܕܐܬܚ ܚܙܚ ܕܐܟܝ ܝܠܗ ܡܘܦܠܚܐ ܐܢܐ أسلحة ܐܡܪܚ المحرمة دوليا، ܝܢ أسلحة الكيميائية ܓܘ ܟܘܪܕܣܬܢ. ܐܡܪܐ ܐܝܐ ܝܗܘܐ ܕܪܡܐ ܡܫܘܝܐ، ܕܪܡܐ ܕܗܝܪܘܫܝܡܐ ܘܢܟܙܐܟܝ. ܝܥܢܝ ܐܢ ܐܬܚ ܚܙܚ ܩܕ ܐܝܐ ܡܚܬܐ ܕكيمياوي ܓܘ ܚܠܒܫܐ ܡܕܡܘܝܐ ܝܠܗ ܠܐܢܐ ܬܪܝ ܐܡܪܚ قنبلة ذرية ܝܢ نووية ܕܝܠܗ ܡܚܝܐ ܠܗ ܐܡܪܝܟܝܐ ܒܥܕܢܐ ܕحرب العالمية الأولى ܫܢܬܐ 1900، ܥܡ ܦܚܠܬܐ حرب العالمية الثانية 1945، ܓܘ ܕܐܢܐ ܬܪܬܝ ܡܕܝܢܬ̈ܐ ܗܝܪܘܫܝܡܐ ܢܟܙܐܟܝ. ܡܚܝܬܐ ܟܝܡܝܝܬܐ ܝܗܘܐ ܦܪܓܘܠܐ ܕܒܠܝܣܢ، ܒܕܝܢܢ، ܣܪܟܠܘ، ܘܒܬܪ ܣܪܟܠܘ ܗܘܠܗ ܢܫܝܐ ܝܗܘܐ ܐܝܬ ܗܘܐ ܠܢ ܟܘܦܬܦܐ. ܟܘܦܬܦܐ ܗܘܠܗ ܢܫܝܐ ܠܗ ܘܣܝܘܐ ܙܝܢܢ، ܐܡܪܐ ܝܠܗ ܟܕ ܣܗܝܕܐ ܝܠܗ ܓܘ ܚܠܒܫܐ، ܝܥܢܝ ܚܠܒܫܐ ܐܝܡܢ ܝܠܗ ܦܝܫܐ ܡܚܝܐ ܟܝܡܝܐ ܓܘܗ؟ ܓܘ 16 ܒ3 1988، ܦܝܫܐ ܝܠܗ ܩܛܝܠܐ ܙܘܕܐ ܡܢ 5000 ܦܪ̈ܨܘܦܐ. ܝܥܢܝ ܝܘܡܐ ܕ16/3/1988، ܡܨܚ ܕܝܚ ܠܗ ܚܕ ܚܕܐ ܡܝܕܥܬܐ ܝܢ ܚܕ تعريف، ܝܠܗ ܝܘܡܐ ܕܩܝܡ ܠܗ ܒܝܗ ܛܟܣܐ ܒܥܬܝܐ ܒܣܦܚܬܐ ܒܙܝܢܐ ܟܝܡܝܐ ܥܠ ܕܐܢܝ ܡܕܝܢܬ̈ܐ، ܥܠ ܡܕܝܢܬܐ ܕܚܠܒܫܐ، ܟܡܐ ܠܗ ܦܝܫܐ ܩܛܝܠܐ ܘܦܝܫ ܠܗ ܩܛܝܠܐ ܝܬܝܪ ܡܢ 5000 ܡܢ ܓܒܪ̈ܐ ܘܢܫ̈ܐ ܘܫܒܪ̈ܐ ܘܣܒ̈ܐ ܒܪܝܪ̈ܐ. ܕܐܬܚ ܚܙܚ ܡܘܕܝ ܗܘܐ ܐܢܢܩܝܐ ܕܥܠܬܐ ܕܩܪܒܐ ܥܝܪܩܝܐ ܐܝܪܢܝܐ. ܝܥܢܝ ܩܪܒܐ ܥܝܪܩܝܐ ܐܝܪܢܝܐ ܝܠܗ ܡܫܘܪܝܐ ܡܢ 22 ܒܐܝܠܘܠ 1980 ܗܠ 8/8، ܝܥܢܝ ܗܠ 8/8/1988. ܚܙܚ ܡܘܕܝ ܗܘܐ ܐܢܢܩܝܐ ܕܥܠܬܐ ܕܩܪܒܐ ܥܝܪܩܝܐ ܐܝܪܢܝܐ. ܬܐ ܡܘܕܝ ܝܠܗ ܥܝܪܩ ܘܐܝܪܢ ܠܒܝܫܐ ܡܢ ܚܕܕܐ. ܡܢܕܝ ܩܕܡܝܐ ܐܝܬ ܒܠܢ ܟܘܬܫܐ ܥܪܒܝܐ ܦܪܣܝܐ ܒܢܝܫܐ ܫܠܛܢܬܐ ܥܠ ܦܢܝܬܐ. ܝܥܢܝ ܗܡܫܐ ܩܕ ܝܕܥܚ ܥܪܒܝܐ ܝܢ ܛܟܣܐ ܒܥܬܝܐ، ܡܨܚ ܕܐܡܪܚ أغلبية ܕܝܗ ܓܘ ܥܝܪܩ ܝܢ ܡܨܚ ܕܐܡܪܚ ܪܫ ܫܘܠܛܢܐ ܘܐܢܝ ܕܗܘܐ ܡܢ أغلبية ܕܝܗ ܗܘܐ ܣܢܐ. ܘܐܢܐ ܐܝܬ ܗܘܐ ܦܪܣܝܐ ܝܠܗ فرس، ܝܠܗ شيعة. ܦܒܢܝܫܐ ܫܠܛܢܬܐ ܥܠ ܦܢܝܬܐ. ܘܫܒܘܩ ܡܢ ܕܐܝܐ ܗܪ ܐܝܬ ܗܘܐ صراع عربي فارسي. ܦܒܥܝ ܗܘܐ ܟܠܗ ܕܥܒܕܝ ܗܘܐ هيمنة ܝܢ ܕܥܒܕܝ ܗܘܐ سيطرة ܥܠ منطقة. ܡܢܕܝ ܬܪܝ ܗܘܐ ܟܘܬܫܐ ܬܘܕܝܬܢܝܐ. ܩܕ ܐܢܐ شيعة ܝܠܗ، ܐܢܐ سنة ܝܠܗ، ܐܢܐ ܐܝܬ ܠܗ عمر وعثمان ܘܐܢܐ ܐܝܬ ܠܗ علي وحسن وحسين. ܦܐܦ ܗܘ ܟܘܬܫܐ ܬܘܕܝܬܢܝܐ ܝܗܘܐ ܡܢ أسباب ܕܗܘ ܦܠܫܐ. ܗܪ ܗܕܟ ܫܒܩܬܐ ܕܥܒܕܘܬܐ ܕجزائر ܘܡܪܡܝܬܐ ܕܡܬܚܠܦܢ̈ܐ ܒܚܘܪܩܢܐ. ܝܥܢܝ ܐܢ ܐܬܚ ܚܙܚ ܥܒܕܘܬܐ ܕجزائر ܫܢܬܐ 1975، ܠܐ ܝܠܗ ܦܝܫܐ ملتزمين ܒܕܝܗ. ܘܡܪܐ ܝܠܗ ܥܒܕܐ ܗܘܐ الاتهام المتبادل ܒܚܪܩܐ. ܝܥܢܝ ܥܝܪܩ ܡܪܐ ܝܠܗ ܐܚܬܘܢ ܝܠܗ ܦܠܝܛܐ ܒܒܢܕ ܕܥܒܕܘܬܐ ܕجزائر ܩܐ ܐܝܪܢ، ܐܝܪܢ ܡܪܐ ܝܠܗ ܐܚܬܘܢ ܝܠܗ ܦܠܝܛܐ. ܦܐܦ ܗܘ ܗܘܝܐ ܠܗ ܚܕ صراع ܒܝܠܗ. ܗܪ ܗܕܟ ܐܝܬ ܗܘܐ ܠܢ ܐܡܪܚ ܗܘ التسلح المكثف، ܝܢ تسليح المكثف، ܙܝܢܬܐ ܚܘܣܬܐ ܛܟܣܐ ܥܝܪܩܝܐ ܒܙܝܢܐ ܘܒܬ، ܝܥܢܝ ܥܝܪܩ ܝܗܘܐ ܙܒܝܢܐ ܪܒܐ أسلحة ܡܢ ܕܐܢܐ دول الغربية، ܦܒܥܝ ܗܘܐ ܦܠܫ ܗܘܐ، ܒܥܝ ܗܘܐ ܡܐܟ ܕܐܡܪܚ ܡܚܙܐ ܗܘܐ ܠܗ عضلات ܕܝܗ. ܗܪ ܗܕܟ ܝܥܢܝ قيادة العراقية ܝܗܘܐ ܡܠܝܬܐ ܕܐ روح شوفينية، ܕܐ روح الدكتاتورية، ܕܐ روح ܝܥܢܝ، ܒܣ ܒܥܝ ܗܘܐ ܛܥܝ ܗܘܐ ܦܠܫܐ ܘܡܢܕܝܢ̈ܐ. ܡܪܐ ܝܠܗ ܐܘܐ ܦܠܫܐ ܝܠܗ ܒܚܕܝܐ ܩܐ ܪܫܐ ܕܛܟܣܐ، ܝܥܢܝ صدام حسين ܒܥܕܢܐ ܕܝܗ، ܘܗܪ ܗܕܟ ܐܢܝ ܟܠܗ قيادات ܗܘܐ ܡܢܗ ܕܝܗ. ܓܘ 22 ܒܐܝܠܘܠ 1980، ܩܝܡܐ ܠܗ ܚܝܠܘ̈ܬܐ ܥܝܪܩܝ̈ܐ ܥܠ ܡܬܚܬܐ ܕܚܘܒܐ ܣܦܚܬܐ ܪܘܚܬܐ ܥܠ ܐܝܪܢ، ܝܗܘܐ ܫܘܪܝܐ ܕܩܪܒܐ ܐܡܝܢ ܠܗ 8 ܫܢ̈ܐ. ܟܢ ܟܠܐ ܠܗ ܓܘ 8/8/1988، ܠܐ ܫܪܪܬܐ ܦܠܛ. ܝܥܢܝ ܐܝܟ ܕܝܘ ܕܟܪܐ ܝܠܗ ܩܕ ܓܘ ܟܬܒܐ 22 ܒܐܝܠܘܠ 1900، ܩܕ ܐܢܐ ܗܘ ܝܘܡܐ ܚܙܝܢ ܗܘܐ ܚܕ تقرير ܝܗܘܐ ܒܨܘܬܐ ܚܕ ضابط، ܩܕ ܡܪܐ ܗܘܐ ܚܝܠܘ̈ܬܐ ܐܝܪܢܝ̈ܐ ܥܒܝܕܐ ܣܦܚܬܐ ܥܠ ܚܝܠܘ̈ܬܐ ܥܝܪܩܝ̈ܐ. ܝܥܢܝ ܡܨܚ ܕܐܡܪܚ ܠܐܟܐ، ܟܠ ܚܕ ܡܕܪܣ ܠܗ ܩܐ ܓܢܗ ܕܝܗ، ܟܠ ܚܕ ܡܕܪܣ ܠܗ، ܟܠ ܚܕ ܐܡܪ ܗܘ ܝܠܗ ܩܝܡܐ ܥܒܝܕܐ ܣܦܚܬܐ ܩܐ ܡܬܠܐ، ܘܐܟܐ ܓܘ ܟܬܒܐ ܝܠܗ ܕܟܪܐ ܩܕ 22 ܒܐܝܠܘܠ ܝܠܗ ܚܝܠܘ̈ܬܐ ܥܝܪܩܝ̈ܐ. ܐܝܢܐ ܗܘ تقرير ܘܢܙܝܬܘ ܐܕܝܘܡ ܚܙܝܬܘ ܓܘ internet ܛܥܝܬܘ ܟܠ ܚܕ ܐܡܪ ܚܕ ܡܢܕܝ. ܝܥܢܝ ܐܢ ܬܗܘܐ ܡܢ ܛܟܣܐ ܥܝܪܩܝܐ ܕܐܡܪܝ ܐܝܪܢ ܝܠܗ ܥܒܝܕܬܐ ܣܦܚܬܐ، ܐܢ ܝܠܗ ܕܐܡܪܚ ܡܢ ܐܝܪܢ، ܝܢ ܣܢܕܢ̈ܐ ܕܐܝܪܢ ܕܐܡܪܝ ܛܟܣܐ ܥܝܪܩܝܐ ܝܗܘܐ ܡܚܝܐ ܠܗ. ܝܥܢܝ ܐܟܐ ܐܝܬܠܢ ܚܕܟܡܐ، ܒܣ ܠܐ ܥܒܪܚ ܓܘ ܕܐܢܐ ܡܠܘܐܐ. ܩܕ ܝܕܥܚ ܡܢܕܝ ܐܢܢܩܝܐ ܝܠܗ ܩܕ ܩܪܒܐ ܝܠܗ ܒܫܘܪܝܐ 22 ܒܐܝܠܘܠ 1980، ܦܪܝܩܐ ܝܠܗ 8/8/1988، ܡܪܐ ܝܠܗ بدون تحقيق أي نتيجة. ܚܪܬܐ ܐܝܬ ܗܘܐ ܠܢ ܚܕܐ معركة ܐܚܪܬܐ ܝܗܘܐ حرب الخليج، ܝܢ معركة الخليج. ܡܪܐ ܝܠܗ ܟܕ ܝܠܗ ܚܙܝܐ ܛܟܣܐ ܥܝܪܩܝܐ ܥܒܝܕܐ ܠܗ دراسة ܕܓܢܗ، ܚܙܝܐ ܝܠܗ ܡܪܐ ܝܠܗ ܠܐ ܝܠܗ ܩܢܝܐ ܟܘ ܡܢܕܝ ܡܢ ܩܪܒܐ ܡܢ ܐܝܪܢ، ܫܒܘܩ ܡܢ الإفلاس الاقتصادي. ܡܪܐ ܝܠܗ ܒܥܝܐ ܡܕܝܪ ܗܘܐ ܠܗ، ܝܥܢܝ ܥܝܪܩ ܒܥܝܐ ܡܕܝܪ ܗܘܐ ܠܗ ܫܘܦܐ ܕܝܗ، ܩܝܡܐ ܝܠܗ ܡܘܕܝ؟ ܩܝܡܐ ܝܠܗ ܡܗܕܘܕܐ، ܩܝܡܐ ܝܠܗ ܡܚܪܘܫܐ ܒܐܢܝ ܐܘܚܕܢܘ̈ܬܐ ܕܒܪܩܩܐ، خاصة ܐܢܝ ܟܘܝܬ، ܣܒܒ ܟܘܝܬ ܝܗܘܐ ܒܘܫ ܩܘܪܒܐ ܡܢܢ. ܘܡܪܐ ܛܟܣܐ ܐܝܬ ܗܘܐ ܠܗ ܦܝܫܐ ܟܡܝܘ̈ܬܐ ܓܘܪ̈ܐ ܡܢ ܙܝܢܐ ܝܩܘܪܐ، ܝܥܢܝ ܦܝܫܐ ܗܘܐ ܠܗ، ܘܡܘܝܕܥܐ ܠܗ ܥܠ تكنولوجيا ܩܪܒܝܬܐ، ܘܕܝܗܘܐ ܙܒܝܢܐ ܠܗ ܐܡܝܪܢ ܡܢ ܕܐܢܐ شركات العالمية، ܐܝܬ ܗܘܐ ܠܗ ܐܢܐ صواريخ بعيدة المدى، ܐܝܬ ܗܘܐ ܠܗ ܐܢܐ رؤوس الكيميائية، ܝܥܢܝ السلاح الكيميائي ܐܡܪܚ المزدوج. ܡܪܐ ܝܠܗ ܐܢܐ ܟܠܗ ܩܝܡܐ ܝܠܗ ܡܗܕܘܕܐ. فعلا ܣܦܝܚܐ ܝܠܗ ܥܝܪܩ ܥܠ ܟܘܝܬ ܓܘ 2/8/1990، ܘܡܘܝܕܥܐ ܝܠܗ ܪܫܐ ܕܐܬܪܐ ܩܕ ܟܘܝܬ ܦܝܫܠܗ ܒܢܬܐ ܡܢ ܥܝܪܩ، ܦܝܫܠܗ ܚܕ جزء ܡܢ ܥܝܪܩ ܘܡܫܘܡܗܐ ܠܗ ܒܚܘܦܪܟܐ ܕ16. ܬܐ ܡܘܕܝ ܡܫܘܡܗܐ ܠܗ ܒܚܘܦܪܟܐ ܕ16؟ ܣܒܒ ܥܝܪܩ ܝܠܗ ܡܬܘܪܨܬܐ ܡܢ 18 ܚܘܦܪܟܐ، ܦܚܫܝܒܐ ܠܗ ܩܕ ܟܘܝܬ ܦܝܫܠܗ ܚܘܦܪܟܐ ܕ16. ܒܣ ܡܪܐ ܝܠܗ ܒܗܦܟܐ ܕܩܪܒܐ ܥܝܪܩܝܐ ܐܝܪܢܝܐ، ܐܘܚܕܢܘܬܐ ܕܬܒܝܠ ܐܝܓܗ ܝܠܗ ܟܠܝܐ، ܝܥܢܝ، ܥܒܝܕܐ ܝܠܗ تعاطف، ܥܒܝܕܐ ܝܠܗ ܚܘܣܢܐ ܡܢ كويت خاصة، ܐܢܐ دول الكبرى العظمى، ܘܡܘܕܝ ܒܚܝܕܐ ܥܒܝܕܐ ܝܠܗ؟ ܒܐܡܪܐ ܝܠܗ الأمم المتحدة ܒܫܢܬܐ ܕ1991 ܒܐܡܪܐ ܝܠܗ ܓܒܠܐ ܥܠ ܚܝܠܘ̈ܬܐ ܥܝܪ̈ܩܝܐ ܩܕ ܓܪܫܝ ܡܢ كويت ܠܫܪܛܐ. ܝܥܢܝ قوات العراقية ܓܪܫܝ ܗܘܘ ܡܢ كويت بدون أي شرط، بدون أي حجة. ܘܐܡܝܪܗ ܐܢ ܠܐ ܓܪܫܝ ܚܝܠܘ̈ܬܐ ܥܝܪ̈ܩܝܐ ܡܢ كويت ܒܣܪܛܐ ܕܫܠܒܐ، ܐܢܝ ܡܠܝܨܝ ܗܘܘ، ܝܥܢܝ ܡܦܠܚܝ ܗܘܘ قوة. وفعلا ܒܚܪܝܘܬܐ ܗܕܟ ܝܠܗ ܦܝܫܬܐ. ܡܘܦܠܚܐ ܝܠܗ ܦܘܣܩܢܐ قرار رقم 660. ܒܣ ܗܘ ܦܘܣܩܢܐ 660 ܡܘܕܝ ܝܠܗ؟ ܝܠܗ ܚܕ ܦܘܣܩܢܐ ܕܡܘܝܕܥ ܠܗ ܐܡܘ̈ܬܐ ܡܚܝܕ̈ܐ. ܝܠܗ ܡܘܝܕܥ ܠܗ ܐܝܡܢ؟ ܓܘ ܫܢܬܐ ܕ1991. ܓܘ ܕܗܘ ܦܘܣܩܢܐ ܕ660 ܡܘܕܝ ܝܠܗ ܒܐܡܪܐ؟ ܡܘܕܝ ܚܒܝܫܬܐ ܕܝܗ؟ ܘܠܐ ܥܠ ܚܝܠܘ̈ܬܐ ܥܝܪ̈ܩܝܐ ܒܓܪܫܬܐ ܡܢ ܐܪ̈ܥܬܐ ܕܟܘܝܬ، ܐܢ ܠܐ ܓܪܫܝ ܚܝܠܘ̈ܬܐ ܥܝܪ̈ܩܝܐ ܒܐܘܪܚܐ ܕܫܠܡܐ، ܒܬ ܡܠܝܨܝ ܠܗ ܠܓܪܫܬܐ ܒܐܘܪܚܐ ܕܙܝܢܐ. ܝܥܢܝ ܐܢ ܠܐ ܕܐ ܦܠܛܝ ܗܘܘ ܒܐܘܪܚܐ ܕܫܠܡܐ، ܓܪܓ ܦܠܛܝ ܗܘܘ ܠܗ ܒܐܘܪܚܐ ܕܙܝܢܐ. ܩܐ ܫܪܪܬܐ ܕܐܘܐ ܢܝܫܐ، ܝܥܢܝ ܩܐ ܦܠܛܝ ܗܘܘ ܠܗ ܒܐܘܪܚܐ ܕܙܝܢܐ، ܐܢܝ ܘܐܢܝ ܐܘܚܕܢܘ̈ܬܐ ܝܠܗ ܫܘܬܦܐ ܡܚܕܕܐ ܩܝܡܐ ܝܠܗ ܐܡܪܝܟܐ، ܦܪܢܣܐ ܘܒܪܝܛܢܝܐ، ܘܗܪ ܗܕܟ ܚܕܟܡܐ ܐܘܚܕܢܘ̈ܬܐ ܥܪ̈ܒܝܐ ܐܝܟ مصر ܘܣܘܪܝܐ ܘالسعودية ܘܐܘܚܕܢܘ̈ܬܐ ܐܚܪ̈ܢܐ. ܡܪܐ ܡܛܝܐ ܝܠܗ ܡܢܝܢܝܗܝ ܟܡܐ 30 ܐܘܚܕܢܘ̈ܬܐ، ܝܥܢܝ ܥܒܝܕܐ ܝܠܗ دعم، ܛܘܪܣܐ ܝܠܗ ܕܐ قوة مشتركة، ܟܘܦܫܐ ܝܠܗ أسلحة متطورة ܘܕܚܫ̈ܐ ܘܐܟܐ ܐܬܝܐ ܝܠܗ، ܝܥܢܝ ܓܘ ܒܪܩܩܐ ܓܘ خليج العربي ܓܘ السعودية. ܘܡܛܘ ܫܠܡܐ ܪܚܩܬܐ ܡܢ ܕܪܡ، ܝܥܢܝ ܡܪܐ ܝܠܗ ܝܗܒܐ ܝܠܗ ܚܕܐ فرصة ܐܚܪܬܐ ܩܐ ܛܟܣܐ ܥܝܪܩܝܐ. ܡܪܐ ܝܠܗ ܩܝܡܐ ܝܠܗ ܐܢܐ ܩܐ ܝܘܡܐ ܕܐܢܐ ܐܘܚܕܢܘ̈ܬܐ، ܝܥܢܝ ܩܝܡܐ ܝܠܗ ܥܒܝܕܐ ܝܠܗ ܣܚܒܪܬܐ ܠܒܓܕܕ ܪܒܐ ܓܗ̈ܐ ܩܕ ܩܢܥܝ ܗܘܘ ܩܐ ܚܝܠܘ̈ܬܐ ܥܝܪܩܝܐ ܘܩܐ ܪܫܐ ܕܛܟܣܐ ܩܕ ܓܪܫ ܡܢ ܟܘܝܬ. ܐܠܐ ܛܟܣܐ ܡܪܐ ܝܠܗ ܠܐ ܩܒܝܠ ܠܗ ܒܕܐܘܐ ܡܢܕܝܢ̈ܐ ܒܣܒܒ ܫܘܗܪܐ ܕܝܗ ܒܛܝܠܐ ܝܠܗ، ܘܐܡܝܪܗ ܐܢ ܣܦܚ ܠܗ ܐܠܢ ܐܢܐ ܐܚܢܝ ܒܬ ܡܫܚܠܦܚ ܠܗ ܐܝܣܪܐܝܠ، ܒܙܝܢܐ ܡܚܚ ܐܘܐ سلاح الكيميائي مزدوج، ܘܡܚܕܪܚ ܠܗ ܒܚ ܕܐܡܪܝ ܪܫܐ ܥܠ ܐܫܬܐ، ܝܠܗ رأس على عقب، ܐܝܣܪܐܝܠ ܒܬ ܡܚܪܒܚ ܠܗ. ܐܝܡܢ ܕܠܐ ܗܘܐ ܠܗ ܬܡܐ ܫܪܝܐ، ܝܥܢܝ ܟܡܐ ܡܚܘܠ ܠܗ، ܠܐ ܡܨܐ ܠܗ ܡܛܐ ܠܕܐ ܐܘܪܚܐ، ܠܐ ܡܨܐ ܠܗ ܡܣܙܓܪܝ، ܡܝܕܘܥܐ ܝܠܗ ܪܫܐ ܕܐܡܪܝܟܐ ܓܘܪܓ ܒܘܫ، ܐܠܐ ܝܐ ܓܪܓ ܝܕܥܚ ܗܘܐ ܓܘܪܓ ܒܘܫ ܒܒܐ، ܩܪܒܐ ܕܒܪܩܩܐ ܒܠܝܠܐ 17 ܒ1 1991، ܘܩܪܝܐ ܝܠܗ ܐܘܐ ܩܪܒܐ بعاصفة الصحراء. ܘܣܦܝܚܐ ܝܠܗ ܚܝܠܘ̈ܬܐ ܕܒܪܩܝܡܐ ܥܠ ܚܝܠܘ̈ܬܐ ܥܝܪܩܝܐ، ܡܪܐ ܝܠܗ خلال 4 ܣܥܬ̈ܐ، ܝܥܢܝ تقريبا 4 ܝܘܡܢ̈ܐ، ܝܠܗ ܡܨܝܐ ܩܕ ܡܣܩܛܝ ܠܗ، ܝܢ ܦܠܛܝ ܠܗ ܡܢ ܓܘ ܥܝܪܩ ܘܡܦܪܦܣܝ ܠܗ ܐܢܐ ܚܝܠܘ̈ܬܐ ܥܝܪܩܝܐ. ܣܒܒ ܙܐ ܐܟܐ ܐܝܬܠܢ ܚܕܐ ܥܝܪܢܘܬܐ ܐܟܐ ܕܝܘܚ ܡܪܐ ܓܘܪܓ ܒܘܫ. ܓܘܪܓ ܒܘܫ ܒܒܐ ܝܠܗ ܩܝܡܐ ܒܩܪܒܐ ܕܒܪܩܩܐ ܓܘ 17 ܒ1 1991. ܘܓܘܪܓ ܒܘܫ ܒܪܘܢܐ ܝܠܗ ܓܘ 2003 ܟܕ ܝܠܗ ܐܬܝܐ ܡܘܢܦܠܐ ܠܗ ܛܟܣܐ، ܐܡܪܚ ܛܟܣܐ ܨܕܐܡ، ܝܢ ܛܟܣܐ ܕܝܟܬܬܘܪܝܐ ܨܕܐܡ. ܕܐܟܝ ܡܘܕܝ ܗܘܐ ܦܠܛܐ ܕܩܪܒܐ ܕܐܘܐ، ܩܪܒܐ ܕܒܪܩܩܐ ܝܢ ܥܠܥܠܐ ܕܒܪܝܐ. ܡܢܕܝ ܩܕܡܝܐ ܡܪܐ ܝܠܗ ܩܛܠܬܐ ܕܝܬܝܪ ܡܢ 100,000 ܕܚܫ̈ܐ ܥܝܪܩܝܐ. 100,000 ܕܚܫ̈ܐ ܥܝܪܩܝܐ ܦܝܫܐ ܝܠܗ ܩܛܝܠܐ، ܪܒܐ ܡܢ ܒܝܬܘܝܬ̈ܐ ܦܝܫܐ ܝܠܗ ܝܬܘܡܐ، ܪܒܐ ܝܠܗ ܦܝܫܐ ܕܒܝܩܐ ܐܣܝܪ̈ܐ، ܪܒܐ ܥܝܪܩ ܝܠܗ ܚܣܪܐ. ܗܪ ܗܕܟ ܡܪܐ ܝܠܗ ܐܣܝܪܘܬܐ 70,000 ܕܚܫ̈ܐ ܥܝܪܩܝܐ، ܝܥܢܝ أسرى ܦܝܫܐ ܝܠܗ 70,000، ܚܕܟܡܐ ܦܝܫܐ ܝܠܗ مفقودين. ܗܪ ܗܕܟ ܬܠܚܬܐ ܕܬܡܢܝܐ ܩܪ̈ܒܝܐ ܥܝܪܩܝܐ ܒܚܡܘܬܐ، ܝܥܢܝ ܐܘܐ ܐܡܪܚ ܐܝܐ الآلة الحربية، ܝܥܢܝ الآلة الحربية العراقية ܡܪܐ ܝܠܗ ܡܕܘܡܪܐ ܝܠܗ قرب 50% ܡܢܗ، ܝܥܢܝ ܦܠܓܐ ܕܝܗ ܝܠܗ ܕܘܡܪܐ ܠܗ. ܗܪ ܗܕܟ تدمير ܐܡܪܚ القوة الجوية العراقية، ܚܝܠܐ ܐܪܥܝܐ ܥܝܪܩܝܐ ܦܝܫܐ ܝܠܗ ܡܕܘܡܪܐ ܒܨܘܪܬܐ ܓܡܝܪܬܐ. ܗܪ ܗܕܟ أغلبية المعامل ومصانع ووسائل الإعلام وجسور ومشاريع العسكرية ܟܠܗ ܦܝܫܐ ܝܠܗ ܡܚܝܐ ܕܐܢܐ ܚܝܠܘ̈ܬܐ ܕܒܪܩܝܡܐ. ܗܪ ܗܕܟ ܪܝܩܢܘܬܐ ܕܥܝܪܩ ܩܢܘܡܐܝܬ، ܝܥܢܝ إفلاس العراق اقتصاديا، فعلا ܩܕ ܡܬܘܝܐ ܝܠܗ ܡܢ ܥܕܢܐ حصار على العراق، ܘܐܘܐ حصار ܕܝܠܗ ܡܘܬܒܐ ܠܗ ܒܬܪ ܫܢܬܐ ܕ1991، ܗܠ ܐܕܝܘܡ ܝܘܡܐ ܓܘ ܐܚܢܝ ܓܘ 2020، ܝܠܗ ܡܥܒܕܢܘܬܐ ܕܝܗ ܗܠ ܦܝܫܐ ܐܠܢ. ܡܪܐ ܝܠܗ ܡܛܝܐ ܝܠܗ ܩܘܪܘܬ ܥܝܪܩ ܐܝܟ 150 ܒܠܝܘܢ̈ܐ ܕܘܠܪ̈ܐ، ܝܥܢܝ ܝܠܗ ܚܕ رقم خيالي، ܘܥܝܪܩ ܥܒܪܐ ܝܠܗ ܓܘ حصار، ܘܐܢܫ̈ܐ ܝܠܗ ܪܒܐ ܡܝܬܐ ܡܟܦܢܐ، ܐܢܫ̈ܐ ܝܠܗ ܡܪܙܘܠܐ، ܐܢܫ̈ܐ ܠܝܫ ܡܨܝܐ، ܐܝܬ ܐܢܫ̈ܐ ܠܚܡܐ ܠܝܬ ܗܘܐ ܠܗ ܕܐܟܠܝ ܗܘܘ، ܝܥܢܝ ܡܦܫܡܢܬܐ ܝܠܗ ܩܕ ܐܕܝܘܡ ܟܠܗ ܡܥܒܕܢܘܬܐ ܘܟܠܗ ܗܠ ܐܕܝܘܡ ܝܘܡܐ ܐܢܐ ܓܕܫ̈ܐ ܕܝܠܗ ܗܘܝܐ ܐܠܢ، ܐܢܐ ܡܨܝܢ ܕܐܡܪܢ ܩܕ 90 ܓܘ 100 ܡܢ ܥܠܬ̈ܐ ܕܝܗ ܝܗܘܐ ܒܬܪ ܕܐܘܐ ܩܪܒܐ. ܝܥܢܝ ܠܐ ܥܒܪܬܐ ܕܛܟܣܐ ܕܝܟܬܬܘܪܝܐ ܠܟܘܝܬ، ܚܫܒܢ ܕܝܗܘܐ عراق ܗܘܝܐ ܪܒܐ ܒܘܫ ܒܚܝܐ، ܒܫܠܡܐ ܪܒܐ ܬܘܝܚ ܗܘܐ، ܙܝܠܐ ܠܩܕܡܐ، ܚܝܘܬܢ ܬܘܝܐ ܒܘܫ ܒܣܝܡܬܐ ܡܢ ܥܒܪܬܐ ܠܟܘܝܬ. ܗܪ ܗܕܟ رضوخ الكلي، عراق ܟܠܗ ܦܣܩܐ. ܝܥܢܝ عراق ܦܝܫܐ ܝܠܗ ܘܐܣܛܪ ܟܠܗ ܦܣܩܢ̈ܐ، ܟܠܗ قرارات ܫܩܠܝ ܗܘܐ ܠܗ الأمم المتحدة ضد ܕܝܗ، ܒܓܒܪ ܗܘܐ ܩܒܠ ܗܘܐ ܠܗ. ܦܐ ܐܢܐ ܝܗܘܐ ܫܒܥܐ ܦܠܛ̈ܐ ܕܩܪܒܐ ܕܒܪܩܩܐ. ܕܐܬ ܚܙܚ ܡܘܕܝ ܗܘܐ ܦܨܬܐ انتفاضة، رابطة آذار ܫܢܬܐ 1991، ܝܥܢܝ الانتفاضة العظيمة. ܫܘܪܝܐ ܕܝܪܚܐ ܕܐܕܪ 1991، ܩܝܡܐ ܝܠܗ ܐܢܫ̈ܐ ܒܣܘܓܐ ܕܦܢܝܬܐ ܕܟܘܪܕܣܬܢ عراق ܒܪܘܚܐ. ܝܥܢܝ ܩܕܡ ܥܕܢܐ، ܩܕܡ ܩܡ ܝܗܘܐ ܒܝܕ ܦܨܬܐ، ܩܕ ܐܢܫ̈ܐ ܕعراق ܝܢ ܐܢܫ̈ܐ ܕܐܟܐ ܓܪܒܝܐ ܕܝܢ ܝܗܘܐ ܥܪܩܐ ܣܩܐ ܠܬܘܪܟܝܐ، ܕܐ منطقة ܓܘ ܬܘܪܟܝܐ الحدود ܐܡܪܝ ܠܗ ܟܠܗ. ܝܠܗ ܬܡܐ ܣܩܐ، ܚܝܐ ܬܡܐ، ܘܝܠܗ ܥܪܝܩܐ ܡܢ ܛܟܣܐ ܕܝܟܬܬܘܪܝܐ. ܚܪܬܐ ܒܬܪ ܝܪܬܝ ܘܝܥܢܝ ܡܨܬ ܘܚܣܢܬܐ ܡܢ ܕܐܢܐ ܐܘܚܕܢܘ̈ܬܐ ܪܒܐ ܡܨܝ ܠܗ ܩܕ ܩܡܝ ܒܡܦܨܬܐ ܕܪܩܘܒܠ ܕܐܘܐ ܛܟܣܐ، ܕܐܘܐ ܛܟܣܐ ܕܝܟܬܬܘܪܝܐ. ܕܐܬ ܚܙܚ ܡܘܕܝ ܡܫܘܪܪܐ، ܡܘܕܝ ܡܚܘܩܩ ܠܗ، ܡܘܕܝ ܝܗܘܐ ܩܢܝܬܐ، ܡܘܕܝ ܝܗܘܐ مكاسب، ܡܘܕܝ ܝܗܘܐ منجزات ܡܫܘܪܪܝ ܠܗ ܐܝܐ انتفاضة ܕܐܕܪ ܫܢܬܐ 1991. ܝܗܘܐ ܚܪܪܬܐ ܕܦܢܝܬܐ ܕܟܘܪܕܣܬܢ ܡܢ ܙܟܘ ܗܠ ܚܢܩܝܢ. ܝܥܢܝ ܡܢ ܙܟܘ ܗܠ ܚܢܩܝܢ ܡܨܝܐ ܝܠܗ ܩܕ ܚܝܝ ܒܫܠܡܐ، ܦܠܛ ܐܘܐ ܛܟܣܐ ܕܝܟܬܬܘܪܝܐ ܓܘܗ. ܫܘܬܦܐ ܝܠܗ ܓܘ ܕܝܗ ܣܘܓܐ ܕܓܒܐ ܟܘܪܕܣܬܢܝܐ، ܣܘܓܐ ܕطبقة ܥܡܝܐ. ܝܥܢܝ ܓܘ ܕܐܝܐ ܦܨܬܐ ܟܠ أحزاب الكردستانية وكل طبقات الاجتماعية الشعبية ܝܠܗ ܡܫܘܪܟܐ ܓܘ ܕܝܗ. ܝܥܢܝ ܠܐ ܗܘܐ ܡܨܬ ܐܡܪܚ ܠܐ ܝܗܘܐ ܬܘܚܒܐ ܒܚܕܟܡܐ ܐܢܫ̈ܐ ܘܕܠܐ ܕܐܢ ܐܚܪ̈ܢܐ. ܗܪ ܗܕܟ ܛܟܣܐ ܒܥܬܝܐ ܐܡܪܐ ܝܠܗ ܐܟܐ ܝܠܗ ܦܝܫܐ معرض للإهانة، ܘܝܥܢܝ ܠܝܫ ܐܝܬ ܗܘܐ ܠܗ ܐܗܐ ܗܝܒܐ، ܙܕܘܥܬܐ ܙܕܝ ܗܘܐ ܠܗ ܡܢܗ ܐܢܫ̈ܐ. ܩܝܡܐ ܠܢ ܒܣܚܘܪܐ ܒܗ، ܩܝܡܐ ܠܗ ܥܒܕܐ استهزاء ܒܗ. ܘܦܝܫ ܠܗ ܫܩܝܠܐ ܙܝܢܐ، ܐܡܪܐ ܝܠܗ ܫܩܠܐ ܝܠܗ ܙܝܢܐ ܕأكثر ܡܢ ܬܪܝ فيالق للجيش، ܝܢ ܬܪܝ ܠܓܝܘܢ̈ܐ ܕܓܝܣܐ، ܐܡܪܐ ܝܠܗ 100,000 ܕܚܫ̈ܐ ܥܝܪ̈ܩܝܐ ܡܣܘܦܝ ܠܗ ܓܢܝܗܝ، ܐܢܝ وأسلحة ܕܝܗܝ، ܝܢ ܗܘܐ خفيفة ܘܝܢ ܗܘܐ أسلحة ثقيلة. ܗܪ ܗܕܟ ܡܫܘܠܛܢܐ ܝܠܗ على أكثر، ܐܡܪܚ، معظم الأسرار الأمن والاستخبارات. ܝܥܢܝ ܐܢܐ ܣܘܓܐ ܕܐܪܙܐ، ܝܥܢܝ ܪܙܐ ܕܫܝܢܐ ܘܡܪܙܬܐ، ܝܥܢܝ الأمن والاستخبارات، ܡܨܝ ܠܗ ܚܝܠܘ̈ܬܐ ܕܦܫܡܪܓܐ ܝܢ ܩܘܪܕܝܐ ܩܕ ܡܫܠܛܢܝ ܐܠܗ. ܗܪ ܗܕܟ ܒܬܪ ܐܬܪܐ ܡܨܝ ܠܗ ܩܕ ܩܢܝ ܥܠ ܩܢܝܬܐ ܓܝܣܝܐ، ܝܥܢܝ ܩܢܝܐ ܝܠܗ ܐܡܪܚ على الممتلكات العسكرية، ܘܡܨܝ ܠܗ ܩܕ ܐܢ ممتلكات، ܐܢ ܩܢܝܬܐ ܕܐܝܬ ܗܘܐ ܓܘ مقرات الحزبية ܘܓܝܣܝܐ، ܝܗܘܐ ܛܝܡܐ ܒܡܠܝܘܢ̈ܐ ܕܝܢܪ̈ܐ، ܡܨܝ ܠܗ ܩܕ شعب ܕܥܒܕ استيلاء ܝܢ ܫܩܠ ܠܗ، مسيطر ܐܠܗ. ܕܐܬ ܚܙܚ ܐܝܐ ܠܐ ܝܠܗ ܬܘܬܒܘܬܐ ܫܘܬܦܝܬܐ، ܐܠܐ ܬܘܬܒܘܬܐ ܟܢܘܫܝܝܬܐ. ܣܒܒ ܐܟܐ ܝܠܗ الجماعية، ܠܐ ܝܠܗ ܐܡܪܚ اجتماعية، ܫܘܬܦܝܬܐ ܒܬ ܐܡܪܚ ܟܢܘܫܝܝܬܐ. ܠܥܡܐ ܟܘܪܕܣܬܢܝܐ ܓܘ ܪܒܝܥܐ 1991، ܩܕ هجرة ܕܐܟܝ ܝܠܗ ܗܘܝܐ. ܝܥܢܝ ܐܟܐ ܝܠܗ ܓܪܓ ܗܘܐ تقديم وتأخير، ܝܥܢܝ ܐܝܐ ܬܘܬܒܘܬܐ ܓܪܓ ܡܬܒܐ ܠܗ ܩܕܡ ܐܝܐ ܦܨܬܐ ܕܐܕܪ 1991. ܩܕ ܐܟܐ ܐܡܝܪ ܗܘܐ ܠܢ ܕܐܟܝ ܝܠܗ ܡܨܝ ܩܕ ܦܪܩܝ ܡܢ ܕܐܘܐ ܛܟܣܐ ܕܝܟܬܬܘܪܝܐ ܘܕܐܟܝ ܝܠܗ ܣܝܩܐ ܐܢܫ̈ܐ ܠܟܠܐ ܘܐܡܪܐ ܝܠܗ ܐܢ ܐܬܚ ܚܙܚ ܬܫܥܝܬܐ ܠܐ ܗܘܐ ܚܙܝܬܐ ܚܕܐ ܬܘܬܒܘܬܐ ܟܢܘܫܝܝܬܐ. ܝܥܢܝ ܓܘ تاريخ ܐܡܪܐ ܝܠܗ ܗܠ ܥܕܢܐ ܠܝܬ ܗܘܐ ܗܕܟܐ هجرة ܦܝܫܬܐ. ܬܡܘܕܝ؟ ܣܒܒ ܗܝ ܥܕܢܐ ܐܡܪܐ ܝܠܗ ܐܢܐ وسائل الإعلام والنقل ܝܗܘܐ ܪܒܐ ܡܬܛܘܪܢܐ، ܝܥܢܝ ܚܙܝܐ ܝܠܗ ܐܘܐ سيناريو ܝܢ ܐܘܐ حوار ܕܥܡܐ ܩܘܪܕܝܐ ܦܝܫܬܐ ܚܙܝܬܐ ܒܬܠܒܝܙܝܘܢ̈ܐ ܩܐ ܟܠܗ ܬܒܝܠ. ܝܥܢܝ ܗܝ ܥܕܢܐ ܐܝܬ ܗܘܐ تلفزيونات، ܐܝܬ ܗܘܐ إعلام، ܡܨܬ ܐܡܪܚ صورة ܢܩܠܝ ܗܘܐ ܠܗ ܩܐ ܕܐܢܐ دول العظمى. وأكيد ܗܘܝܐ ܝܠܗ، ܝܥܢܝ ܝܗܘܐ ܐܝܬ ܗܘܐ ܠܗ ܚܕ ܓܪܐ ܡܥܒܕܢܐ ܐܘܐ ܝܘܕܥܐ، ܐܢܐ ܓܠܝܘܢ̈ܐ، ܩܕ ܡܨܝ ܠܗ ܡܡܛܝ ܠܗ ܩܠܐ ܕܐܘܐ ܥܡܐ ܕܝܗܘܐ ܛܠܝܡܐ ܩܐ ܐܬܪ̈ܘܬܐ ܕܬܒܝܠ، ܘܚܪܬܐ ܒܬܪ ܠܗ ܐܬܝܐ ܝܠܗ فعلا ܝܠܗ ܡܗܘܝܪܐ ܩܐ ܥܡܐ ܩܘܪܕܝܐ ܘܡܨܝ ܠܗ ܡܕܝܪܝ ܠܗ ܠܐܪܥܬܐ ܕܝܗ. ܕܐܬ ܚܙܚ ܡܘܕܝ ܝܗܘܐ ܦܠܛܐ ܕܬܘܬܒܘܬܐ ܟܢܘܫܝܝܬܐ ܠܥܡܐ ܟܘܪܕܣܬܢܝܐ ܓܘ ܪܒܝܥܐ ܕ1991. ܝܥܢܝ ܡܢ ܒܬܪ ܕܐܝܐ هجرة جماعية، ܡܘܕܝ ܝܠܗ، ܡܘܕܝ ܗܘܐ ܐܘ ܡܢܕܝ ܕܝܠܗ مشجعة ܩܐ ܕܐܢܐ ܥܡܐ ܩܘܪܕܝܐ؟ ܡܢܕܝ ܩܕܡܝܐ ܓܝܙܘܬܐ ܥܠ ܚܘܝܕܐ ܕܨܕܪܐ، ܝܥܢܝ إصرار على وحدة الصف الكردي. ܝܥܢܝ ܐܡܪܚ ܚܕ ܒܘܫ ܨܦܝܝ، ܒܘܫ ܕܪܣܬ، ܓܝܙܘܬܐ ܥܠ ܚܘܝܕܐ ܕܥܡܐ ܟܘܪܕܣܬܢܝܐ. ܣܒܒ ܠܐ ܝܗܘܐ ܒܣ ܩܘܪ̈ܕܝܐ ܚܝܐ ܓܘ ܟܘܪܕܣܬܢ، ܐܠܐ ܐܝܬ ܗܘܐ ܩܘܪ̈ܕܝܐ، ܐܝܬ ܗܘܐ ܐܬܘܪ̈ܝܐ، ܝܥܢܝ ܡܨܚ ܕܐܡܪܚ ܡܫܝܚܝ̈ܐ، ܐܝܬ ܗܘܐ ܐܝܙܝܕܝ̈ܐ، ܝܢ ܚܕ ܡܢ ܐܢܫ̈ܐ ܕܝܠܗ ܒܣܩܐ ܠܟܠܐ، ܒܣܩܐ ܠܬܘܪܟܝܐ، ܝܠܗ ܐܘ ܪܒܝ ܕܝܘܟܘܢ. ܩܕ ܐܢܐ ܐܝܬ ܗܘܐ ܠܝ ܥܕܢܐ ܕܝܗ ܩܘܪܒܐ ܕܚܕܐ ܫܢܬܐ ܘܐܪܒܥܐ ܝܪ̈ܚܐ، ܚܡܫܐ ܝܪ̈ܚܐ، ܝܘܢ ܣܝܩܐ ܠܟܠܐ، ܝܘܚ ܐܢܐ ܘܝܘܢ ܒܝܬܘܬܐ ܕܝܝ ܘܟܠܢ، ܩܪܝܒܢ ܘܚܙܡܢܢ، ܟܠܢ ܝܘܚ ܣܝܩܐ. ܦܐ ܓܝܙܘܬܐ ܥܠ ܚܘܝܕܐ ܠܐ ܒܣ ܨܕܪܐ ܩܘܪܕܝܐ، ܓܪܓ ܐܡܪܚ ܨܕܪܐ ܕܥܡܐ ܟܘܪܕܣܬܢܝܐ ܕܗܘܝܐ ܒܘܫ ܕܪܣܬ. ܗܪ ܗܕܟ ܡܢܕܝ ܬܪܝ ܝܗܘܐ ܐܢܟܪܬܐ ܕܕܝܟܬܬܘܪܝܐ، ܝܥܢܝ ܐܡܪܚ رفض الدكتاتورية، إنكار الدكتاتورية. ܗܪ ܗܕܟ ܐܟܐ ܦܣܝܩ ܠܗ ܐܡܘܬܢ ܡܚܝܕ̈ܐ ܕܠܐ ܡܨܐ ܛܟܣܐ ܥܝܪܩܝܐ ܣܒܩ ܟܐܣܐܝܬ، ܐܚܢܢ ܐܡܪܚ ܥܠ ܥܡܐ ܟܘܪܕܣܬܢܝܐ ܒܘܫ ܕܪܣܬ ܝܠܗ. ܘܦܘܠܛ ܠܗ فعلا ܐܟܐ ܚܕ ܦܘܣܩܢܐ ܝܗܘܐ 688. ܚܙܚ ܦܘܣܩܢܐ ܪܩܡܐ 688 ܡܘܕܝ ܝܠܗ؟ ܝܠܗ ܗܘ ܦܘܣܩܢܐ، ܗܘ قرار، ܩܘܪܪܐ ܓܘܗ ܐܡܘܬܢ ܡܚܝܕ̈ܐ ܐܝܡܐ؟ ܓܘ ܝܘܡܐ ܕ5 ܒ4 ܝܘܡܐ ܕ5 ܒ4 ܝܠܗ ܕܪܣܬ، ܠܐ ܝܠܗ 4 ܒ5، ܗܘܝܬܘܢ ܫܪܐ، ܝܥܢܝ 5 ܒܝܪܚܐ ܕ4، 1991، ܠܐ ܒܪܝܐ ܛܟܣܐ ܥܝܪܩܝܐ ܕܥܒܕ هجوم عسكري ܥܠ ܥܡܐ ܟܘܪܕܣܬܢܝܐ، ܘܡܘܬܒܐ ܠܗ ܚܕ خط، ܐܡܪܝ ܗܘܐ ܠܗ خط 36، ܩܪܐ ܗܘܐ ܠܗ منطقة الأمن للشعب الكردستاني، ܐܡܪܝ ܗܘܐ ܠܗ ܦܢܝܬܐ ܕܫܝܢܐ ܠܥܡܐ ܟܘܪܕܣܬܢܝܐ. ܦܐ ܐܘ ܦܘܣܩܢܐ ܕ688 ܠܐ ܒܪܝܐ ܗܘܐ ܩܕ ܐܬܐ ܗܘܐ. ܚܪܬܐ ܐܢܐ دول الحلفاء، ܝܢ دول التحالف ܡܬܘܝܐ ܝܠܗ ܚܕܐ قاعدة، ܚܕ ܐܣܐ ܒܘܕܝ ܝܗܘܐ ܫܡܗ؟ ܝܗܘܐ ܐܣܐ ܕܐܢܓܪܠܝܟ، ܬܘܪܟܝܬܐ ܐܟܐ ܓܘ ܬܘܪܟܝܐ، ܐܘܐ قاعدة الأنجرليك العسكرية ܓܘ ܬܘܪܟܝܐ، ܩܕ ܡܚܡܝ ܗܘܐ ܠܗ ܫܥܒܐ، ܝܥܢܝ ܥܡܐ ܦܚܠܬܐ ܟܘܪܕܣܬܢܝܐ، ܡܘܩܪܐ ܗܘܐ ܠܗ ܐܝܐ قاعدة أنجرليك، ܐܡܪܝ ܗܘܐ ܠܗ ܕܩܘܩܐ ܡܛܝܒܐ، ܝܥܢܝ المطرقة المسلولة. ܕܩܘܩܐ ܡܛܝܒܐ ܒܘܕܝ ܝܠܗ؟ ܝܠܗ ܚܝܠܐ ܕܡܘܬܒ ܠܗ، ܝܥܢܝ ܗܘ ܐܣܐ ܕܡܘܬܒ ܠܗ ܐܝܟ ܕܪ̈ܘܬܐ ܕܒܪܩܝܒܐ ܐܟܐ ܓܘ ܐܣܐ ܕܐܢܓܪܠܝܟ، ܬܘܪܟܝܬܐ ܫܢܬܐ ܕ1991 ܩܐ ܚܡܝܬܐ ܕܥܡܐ ܟܘܪܕܣܬܢܝܐ ܡܢ ܣܦܚܝܬܐ ܕܒܥܬܝ̈ܐ. ܗܪ ܗܕܟ، ܡܢܕܝ ܕܚܡܫܐ ܝܗܘܐ ܡܫܕܪܬܐ ܕܚܝܠܢ ܙܝܢܐ ܓܘ ܟܘܪܕܣܬܢ، ܝܥܢܝ ܡܫܕܘܪܐ ܝܠܗ قوات ܓܘ ܟܘܪܕܣܬܢ ܩܕ ܡܚܡܝ ܗܘܐ ܐܢܫ̈ܐ ܐܝܓܗ ܕܕܪܝ ܗܘܘ ܠܦܢܝܬܝܗܝ، ܝܥܢܝ ܐܢܐ دول ܐܡܪܚ العظمى. ܗܪ ܗܕܟ ܩܘܪܕܝܐ ܐܡܪܐ ܠܐ ܝܗܘܐ ܩܝܡܢ ܬܚܡܘܢܐ ܒܚܘܕܐ ܐܠܐ ܨܒܘܬܐ ܒܐܝܕ ܠܗ ܣܚܬ ܟܫܩܝ ܗܘܐ ܐܠܗ ܨܒܘܬܐ ܐܢܫܝܬܐ ܒܠܚܘܕ. ܝܥܢܝ ܩܘܪܕܝܐ ܐܡܪܐ ܠܐ ܝܗܘܐ ܡܬܚܡܘܢܐ ܒܣ ܒܚܘܕܐ، ܐܠܐ ܐܡܪܐ ܠܐ ܩܝܡܐ ܝܠܗ ܡܬܚܡܘܢܐ ܟܝܠܗ كقضية بشرية، كقضية إنسانية. ܘܝܠܗ شعب، ܝܥܢܝ ܩܘܪܕܝܐ ܩܝܡܐ ܝܠܗ شعب ܓܪܓ ܩܢܐ ܥܠ ܙܕܩ̈ܐ ܕܝܗ، ܐܢܐ ܣܝܣܝ̈ܐ، ܐܢܐ ܓܝܣܝ̈ܐ، ܐܢܐ ܗܘܐ ܐܢܫܝ̈ܐ، ܝܥܢܝ ܓܪܓ ܩܢܐ ܠܙܕܩ̈ܐ ܕܝܗ. ܬܚܬ ܚܙܚ ܗܘܐ ܡܓܒܝܬܐ ܕܦܪܠܡܢ ܟܘܪܕܣܬܢ ܘܬܪܨܬܐ ܕܐܩܠܝܡܐ ܕܟܘܪܕܣܬܢ. ܐܝܬ ܗܘܐ ܠܢ ܡܦܨܬܐ ܩܝܡܐ ܝܠܗ ܒܝܗ ܩܘܪܕܝܐ، ܝܗܘܐ ܡܫܘܡܗܬܐ ܡܦܨܬܐ ܬܠܝܬܝܬܐ ܘܐܡܪܝ ܗܘܐ ܠܗ ملحمة التحرير الكفري. ܐܝܐ ܐܝܡܐ ܫܘܛܪ ܠܗ، ܝܥܢܝ ܩܪܝܡ ܠܗ ܓܘ ܦܝܫܡܪܓܐ ܘܩܢܐ ܗܘܐ ܠܗ ܥܠ ܪܒܐ بطولات، ܫܬܘܗܪܬܐ ܩܐ ܝܘܒܠܐ ܐܝܡܐ؟ ܓܘ 8 ܒ10 1991. ܐܝܐ ܝܥܢܝ مهم ܝܠܗ ܡܦܨܬܐ ܬܠܝܬܝܬܐ، انتفاضة الثالثة، ܝܢ ملحمة التحرير الكفري ܕܝܠܗ ܩܝܡܐ ܒܝܗ ܦܝܫܡܪܓܐ ܓܘ 8 ܒ10 1991. ܐܡܪܐ ܝܠܗ ܐܝ ܥܕܢܐ ܗܘܝܐ ܝܠܗ ܚܕ فراغ إداري ܓܘ ܟܘܪܕܣܬܢ، ܣܒܒ ܓܘ ܒܥܬ ܝܠܗ ܣܚܒܐ، مؤسسات دولة ܠܝܬ، ܩܕ جيش ܠܝܬ ܗܘܐ، ܦܐ ܩܝܡܐ ܝܠܗ ܐܢܐ ܐܡܪܚ كتل الكردستانية ܡܓܘܒܝܐ ܝܠܗ ܦܪܠܡܢ ܟܘܪܕܣܬܢ، ܐܝܡܐ ܗܘܐ ܓܘܒܝܐ، ܓܘܒܝܐ ܝܗܘܐ ܓܘ 19 ܒ5 1992. ܝܥܢܝ 19 ܒ5 ܐܢܫ̈ܐ ܙܝܠܐ ܝܠܗ، ܝܗܒܐ ܝܠܗ ܩܠܐ، ܝܥܢܝ ܝܗܒܐ ܝܠܗ ܩܠܐ ܘܥܒܝܕܐ ܝܠܗ انتخابات، ܚܙܝܐ ܝܠܗ ܟܘܪܕܣܬܢ ܩܕ ܒܥܝܐ ܝܠܗ ܒܗܪܐ. ܚܪܬܐ ܐܡܪܐ ܝܠܗ، ܝܥܢܝ انتخابات ܝܗܘܐ 19 ܒ5 1992، ܒܣ حكومة ܐܝܡܐ ܝܠܗ ܦܝܫܐ ܡܫܬܐܣܬܐ؟ حكومة ܦܝܫܐ ܝܠܗ ܡܫܬܐܣܬܐ ܓܘ 4 ܒ7 1992، ܘܩܫܪܪܐ ܘܬܫܥܝܬܐ ܡܓܒܝܬܐ ܡܘܕܝܬܐ، ܝܥܢܝ لأول مرة ܩܕ ܝܗܘܐ ܡܫܬܐܣܐ ܐܘܐ ܦܪܠܡܢ ܠܟܘܪܕܣܬܢ، ܘܡܛܪܘܣܐ حكومة ܓܘ ܫܢܬܐ ܕ1992. ܕܐܬܚ ܚܙܚ ܐܝܬܠܢ ܦܣܘܩܐ ܐܚܪܝܐ ܡܢ ܟܬܒܐ ܘܝܠܗ ܦܣܘܩܐ ܐܣܝܪܝܐ. ܝܗܘܐ ܫܘܥܡܪܐ ܝܘܪܘܦܢܝܐ ܚܕܬܐ ܒܐܬܪܐ ܥܪܒܝܐ ܓܘ ܕܪܐ ܕ19، ܘܥܪ̈ܒܝܐ ܕܐܟܝ ܝܠܗ ܥܒܝܕܐ ܥܘܙܝܐ ܡܢ ܕܪܐ ܕ19 ܘܫܘܪܝܐ ܕܪܐ ܕ20. ܕܐܬܚ ܚܙܚ ܕܐܟܝ ܝܠܗ ܥܒܝܪܐ، ܕܐܟܝ ܗܘܐ ܥܒܪܬܐ، ܝܥܢܝ ܥܠܠܬܐ ܕܡܫܠܛܘܬܐ ܒܪܝܛܢܝܬܐ ܓܘ ܒܪܩܩܐ ܥܪܒܝܐ ܘܥܝܪܩ. ܐܡܪܐ ܝܠܗ ܕܥܪܐ ܬܫܥܝܬܐ ܕܥܒܪܬܐ ܒܪܝܛܢܝܬܐ ܓܘ ܒܪܩܩܐ ܥܪܒܝܐ ܠܕܪܐ ܕ17. ܝܥܢܝ ܒܪܝܛܢܝܐ ܥܒܪܬܐ ܒܥܕܢܐ ܕحرب العالمية الأولى ܠܥܝܪܩ ܠܐ ܗܘܐ ܚܕܬܐ، ܩܕ ܐܢܝ ܝܗܘܐ ܥܒܝܪܐ ܩܕܡ ܥܕܢܐ ܓܘ ܕܪܐ ܕ17، ܝܥܢܝ خاصة ܝܥܢܝ ܫܢܬܐ ܕ1600 ܒܪܝܛܢܝ̈ܐ ܓܘܠܢܕܐ ܫܘܬܦܘܬܐ ܕܗܢܕ ܡܕܢܚܝܬܐ. ܩܡܘܕܝ ܡܫܘܬܦܐ ܓܘܠܢܕܐ، ܡܫܘܬܐܣܐ ܦܚܠܬܐ ܓܘܠܢܕܐ ܐܝܐ شركة الهند الشرقية؟ ܡܪܐ ܩܕ ܗܘܝܐ ܗܘܐ ܚܕܐ وسيلة، ܚܕܐ أداة ܩܕ ܦܪܣܝ ܗܘܘ ܘܣܬܬܝ ܗܘܘ سياسة ܘܗܢܝܢ̈ܐ ܒܪܝܛܢܝ̈ܐ ܐܟܐ ܓܘ ܐܓܢܐ ܕܐܘܩܝܢܘܣܐ ܗܢܕܘܝܐ، ܦܢܝܬܐ ܫܒܒ̈ܐ ܐܠܗ. ܝܥܢܝ ܐܡܝܪܢ ܐܝܐ ܥܒܪܬܐ ܒܪܝܛܢܝܬܐ ܒܪܩܩܐ ܥܪܒܝܐ ܕܪܐ ܗܘܐ ܥܠ ܕܪܐ ܕ17، خاصة ܕܐܗܐ ܫܢܬܐ ܕ1600. ܘܒܪܝܛܢܝ̈ܐ ܐܟܐ ܫܠܝܐ ܡܪܐ ܫܠܐ ܠܗ ܒܪܝܛܢܝ̈ܐ ܒܗܝܪܬܐ ܥܡ ܐܝܪܢܝ̈ܐ ܓܘ ܠܡܝܢܐ ܕܒܢܕܪ ܥܒܣ. ܐܘܐ ܒܢܕܪ ܥܒܣ ܡܘܕܝ ܝܠܗ؟ ܝܠܗ ܚܕ ܠܡܝܢܐ ܕܢܦܠ ܓܘ جنوب إيران، ܘܢܦܠ ميناء ܐܘܐ ܒܢܕܪ ܥܒܣ على الخليج العربي ܘܐܡܪܝ ܠܗ ميناء السرطان. ܩܡ ܡܘ ܩܪܐ ܠܗ ميناء السرطان؟ ܣܒܒ ܐܝܬ ܪܒܐ ܐܢܐ سرطان ܚܝܝ ܓܘܗ ܕܝܗ. ܘܦܝܫܠܗ ܠܡܝܢܐ ܠܩܢܛܪܘܢ ܪܫܝܐ. ܝܥܢܝ ܐܘܐ ܠܡܝܢܐ ܕܒܢܕܪ ܥܒܣ ܦܝܫܐ ܝܠܗ مركز ܕܝܗ رئيسي ܩܐ نشاطات ܕܝܗ السياسية والتجارية ܓܘ ܒܪܩܩܐ ܥܪܒܝܐ ܠܡܬܚܐ ܕܟܡܐ، ܝܥܢܝ ܙܘܕܐ ܡܢ 150 ܫܢ̈ܐ ܐܝܐ منطقة الخليج العربي ܝܗܘܐ ܡܚ منطقة ܕܚܘܦܛܐ ܣܝܣܝܐ ܘܬܓܪܝܐ ܘܐܩܢܘܡܝܐ ܕܐܢܐ ܐܢܓܠܣܢܝ̈ܐ ܝܢ ܒܪܝܛܢܝ̈ܐ. ܟܡ ܛܘܠܩ ܠܗ ܒܢܕܪ ܥܒܣ ܐܢܢܩܝܘܬܗ ܦܠܛܐ ܕܒܘܠܒܠܐ ܬܪܝܣܬܐ ܓܘ ܦܢܝܬܐ ܓܘ ܦܠܓܐ ܕܕܪܐ ܕ18. ܝܥܢܝ بسبب ܐܢܐ فوضى ܕܒܪܐ ܗܘܐ ܠܗ ܓܘ منطقة، ܐܘܐ ܒܢܕܪ ܥܒܣ ܝܠܗ ܚܣܪ ܠܗ ܐܢܢܩܝܘܬܐ ܕܝܗ. ܐܟܐ ܝܠܗ ܦܝܫܐ ܩܢܛܪܘܢ، ܦܝܫܐ ܝܠܗ ܒܨܪܐ ܩܢܛܪܘܢ ܪܫܝܐ ܕܬܓܪܘܬܐ ܒܪܝܛܢܝܬܐ ܓܘ ܒܪܩܩܐ ܥܪܒܝܐ. ܫܢܬܐ ܕ1762 ܫܘܢܐ ܠܗ ܒܪܝܛܢܝܐ ܠܡܝܢܐ ܕܒܘܫܗܪ. ܝܥܢܝ ܡܢ ܠܡܝܢܐ ܕܒܢܕܪ ܥܒܣ ܡܫܢܘܝܐ ܝܠܗ ܐܙܠܐ ܝܠܗ ܠܚܕ ܠܡܝܢܐ ܐܚܪܢܐ ܒܘܫܗܪ. ܐܦ ܗܘ ܢܦܠ ܓܘ جنوب إيران، الساحل الشرقي للخليج العربي. ܝܥܢܝ ܢܦܠ ܡܪܙܐ ܡܕܢܚܝܐ ܩܐ ܒܪܩܩܐ ܥܪܒܝܐ. ܕܐܟܝ ܚܙܚ ܡܚ ܕܥܒܕܚ ܚܕ سؤال، ܕܐܡܪܚ ܠܗ ܡܐ ܥܪܣ ܠܗ ܡܫܠܛܘܬܐ ܒܪܝܛܢܝܬܐ ܓܘ ܕܡܘܬܝܐ ܝܒܝܫܬܐ ܗܢܕܝܬܐ ܠܩܢܛܐ؟ ܝܥܢܝ ܐܬܚ ܓܘ شبه الجزيرة الهندية، ܕܥܒܘܕܝ ܝܠܗ ܥܪܣܬܐ ܠܩܢܛܐ، ܝܥܢܝ أهل شبه الجزيرة الهندية، ܡܘܕܝ ܝܠܗ مقصد ܕܝܗ؟ ܝܠܗ هند، باكستان، بنغلاديش، بوتان، ܐܢ ܐܡܪܝ ܠܗ دول شبه الجزيرة الهندية. ܣܒܒ ܩܪܐ ܠܗ ܩܪܒܐ ܘܩܘܡܐ، ܣܒܒ ܩܪܒܐ ܕܩܘܡܐ ܦܪܢܣܝܐ ܟܒܫܬܐ ܕܢܦܠܝܘܢ ܠܡܨܪܝܢ. ܝܥܢܝ ܐܝ ܥܕܢܐ ܝܠܗ ܩܝܡܐ ܦܪܢܣܝܐ ܠܘܫܐ ܘܩܕ ܢܦܠܝܘܢ ܐܡܝܪܚ ܩܝܡܐ ܝܠܗ ܟܒܝܫܐ ܠܡܨܪ ܒܫܢܬܐ ܕܟܡܐ؟ ܒܫܢܬܐ ܕ1798. ܡܗܕܘܕܐ ܝܗܘܐ ܠܐܢܐ ܐܘܪ̈ܚܬܐ ܕܡܡܛܝܬܐ ܕܒܪܝܛܢܝܐ ܠܡܕܢܚ. ܣܒܒ ܐܚܢܝ ܐܡܝܪܚ ܚܕ ܡܢ أسباب ܟܒܫܬܐ ܕܢܦܠܝܘܢ ܠܡܨܪܝܢ ܝܗܘܐ ܒܥܝܐ ܕܒܩ ܗܘܐ ܠܗ ܐܝܐ منطقة ܕܝܡܐ ܣܡܘܩܐ ܘܝܡܐ ܡܨܥܝܐ ܩܕܡ ܒܪܝܛܢܝܐ ܩܕ ܠܐ ܗܘܐ، ܠܐ ܡܨܝ ܗܘܐ ܡܛܝ ܗܘܐ ܒܦܫܝܛܘܬܐ ܠܗܢܕ. ܗܪ ܗܕܟ ܐܢ ܐܬܚ ܚܙܚ ܕܐܟܝ ܗܘܐ، ܡܘܕܝ ܗܘܐ ܐܢܢܩܝܬܐ ܕܗܢܝܢ̈ܐ ܐܩܢܘܡܝ̈ܐ ܒܪܝܛܢܝܐ ܓܘ عراق. ܡܪܐ ܝܠܗ ܕܥܪܐ ܒܪܝܬܐ ܠܫܢܬܐ ܕ1635، ܝܥܢܝ ܗܢܝܢ̈ܐ ܐܩܢܘܡܝ̈ܐ ܒܪܝܛܢܝܐ ܓܘ عراق ܕܥܪܐ ܠܫܢܬܐ ܕ1635، ܐܝ ܥܕܢܐ ܕܝܠܗ ܡܛܝܬܐ ܣܦܝܢܬܐ ܒܪܝܛܢܝܬܐ ܩܕܡܝܬܐ ܩܐ ܕܐܟܐ؟ ܩܐ ܠܡܝܢܐ ܕܒܨܪܐ. ܝܥܢܝ 1635 أول سفينة بريطانية ܡܛܝܐ ܝܠܗ ܓܘ ܒܨܪܐ، ܓܘ ميناء بصرة. ܘܫܢܬܐ ܕ1733 ܦܬܚܐ ܝܠܗ ܒܪܝܛܢܝܐ، ܗܘܝܐ ܝܠܗ ܚܕܐ ܐܡܪܚ ܗܘܐ ܠܗ ܡܩܝܡܬܐ ܐܡܝܢܝܬܐ، ܝܥܢܝ ܡܐܟ ܕܐܡܪܚ ܚܕܐ ܕܘܟܬܐ ܐܡܝܢܝܬܐ ܩܬܝܗܝ ܓܘ ܡܕܝܢܬܐ ܕܒܨܪܐ، ܩܕ ܡܘ؟ ܩܕ ܥܒܕܐ ܗܘܐ إشراف على ܗܢܝܢܝܗܝ ܐܩܢܘܡܝ̈ܐ. ܗܪ ܗܕܟ ܡܥܒܕ ܠܗ ܩܝܡܬܐ ܕܩܘܡܐ ܨܢܥܬܢܝܐ ܒܫܘܠܡܐ ܕܕܪܐ ܕ18. ܩܕ ܐܡܝܪܚ ܩܘܡܐ ܨܢܥܬܢܝܐ ܩܝܡܐ ܝܠܗ ܓܘ ܝܘܪܘܦ ܐܝܡܢ؟ ܫܢܬܐ ܕ1760. ܐܝܬܢ ܬܠܬܐ ܩܘܡ̈ܐ. ܩܘܡܐ، ܐܝܬ ܠܢ ܩܘܡܐ ܨܢܥܬܢܝܐ ܓܘ ܒܪܝܛܢܝܐ ܩܝܡܐ 1688. ܩܘܡܐ ܨܢܥܬܢܝܐ ܕܝܠܗ ܩܝܡܐ ܓܘ ܝܘܪܘܦ ܝܗܘܐ 1760، ܡܗܕܟ ܝܠܗ ܡܪܐ ܠܘܟ ܒܫܘܠܡܐ ܕܕܪܐ ܕ18. ܘܐܝܬ ܗܘܐ ܠܢ ܩܘܡܐ ܒܪܝܛܢܝܐ، ܩܘܡܐ ܦܪܢܣܝܐ ܦܚܠܬܐ ܝܗܘܐ ܫܢܬܐ ܕ1798. ܦܐܡܪܐ ܝܠܗ ܒܬܪ ܕܝܠܗ ܩܝܡܐ ܩܘܡܐ ܨܢܥܬܢܝܐ ܫܢܬܐ ܕ1700، ܡܪܐ ܝܠܗ ܐܝܐ ܡܦܩܢܘܬܐ، ܝܢ ܐܡܪܚ صادرات ܒܪܝܛܢܝܐ ܝܠܗ زيادة، ܣܒܒ ܗܘܝܐ ܝܠܗ ܩܘܡܐ ܬܡܐ ܩܝܡܐ ܝܠܗ ܗܘܝܐ ܠܗ مصانع، ܦܛܥܝܐ ܗܘܐ ܩܐ ܫܘܩܐ ܩܕ ܨܪܦܝ ܗܘܐ ܠܗ ܐܢܐ ܐܡܪܚ منتجات ܕܝܗ. ܫܒܘܩ ܡܢ ܐܗܐ، ܟܕ ܦܬܚܬܐ ܕܩܢܝܐ ܣܘܝܣ ܩܐ ܦܠܚܘܬܐ ܬܒܝܠܝܬܐ ܒܫܢܬܐ ܕ1869، ܡܪܐ ܝܠܗ ܫܒܝܩܐ ܝܠܗ ܩܕ ܗܘܐ اختصار ܠܐܘܪܚܐ، ܝܥܢܝ ܡܩܨܪ ܠܗ ܠܐܘܪܚܐ، ܝܥܢܝ ܩܕܝܡ ܠܗ ܠܐܘܪܚܐ ܕܡܡܛܝܬܐ بين الشرق والغرب، بين الشرق والغرب، ܘܐܦ ܡܒܨܪܬܐ، ܝܥܢܝ ܐܦ ܛܝܡܐ ܕܐܢܐ أسعار النقل البحري ܝܠܗ ܦܝܫܐ ܒܨܘܪܐ، ܗܪ ܗܕܟ ܡܬܚܐ وقت ܡܡܛܝܬܐ ܕܟܪܒܬܐ ܠܫܘܩܐ ܝܠܗ ܦܝܫܐ ܒܨܘܪܐ، ܝܥܢܝ ܩܐ ܛܘܦܣܐ ܐܢ ܗܘܚ ܣܢܝܩܐ ܠܚܕ ܐܘܪܚܐ ܦܝܫܐ ܝܠܗ 4 ܝܘܡܢ̈ܐ ܩܐ ܛܘܦܣܐ. ܦܐܢܐ ܟܠܗ ܡܢܕܝܢ̈ܐ ܡܥܒܘܕܐ ܝܗܘܐ ܠܝܐ. ܥܝܪܩ ܡܪܐ ܝܗܘܐ ܫܘܩܐ. ܥܝܪܩ ܦܝܫܐ ܝܠܗ ܚܕ ܫܘܩܐ ܩܕ ܡܙܒܢܝ ܗܘܘ ܐܢܐ ܒܪܝܛܢܝ̈ܐ ܟܪܦܬܐ ܬܡܐ ܘܥܒܪܝ ܗܘܘ ܟܪܦܬܐ ܠܐܝܪܢ ܡܦܩܐ ܗܘܐ، ܥܝܪܩ ܝܗܘܐ ܟܪܦܬܐ ܒܐܘܪܚܐ ܕܥܒܪܝ ܗܘܘ ܟܪܦܬܐ ܠܐܝܪܢ ܡܦܩܐ ܗܘܐ ܬܡܪ̈ܐ ܘܥܡܪ̈ܐ ܘܓܠܕܐ. ܗܪ ܗܕܟ ܫܘܬܐܣ ܠܗ ܓܘ ܥܝܪܩ ܚܕ ܡܢܝܢܐ ܡܢ مصارف البريطانية ܩܡܘ؟ ܩܐ ܐܡܪܚ سهولة التجارة واستثمار رؤوس أموال البريطانية. ܗܪ ܗܕܟ ܓܠܝܐ ܝܠܗ ܡܒܘܥܐ ܫܦܝܥܐ ܕܢܘܛܐ. ܐܝܟܐ ܝܠܗ ܓܠܝܐ ܡܒܘܥܐ ܫܦܝܥܐ ܕܢܘܛܐ؟ ܐܝܟ ܕܝܠܗ ܢܫܝܠܗ ܓܪܓ ܟܬܒܚ ܓܘ ܡܘܨܠ، ܬܝܡܢܐ، ܟܘܪܕܣܬܢ. ܕܪܣܚ ܠܗ. ܘܐܢܐ دول ܡܪܐ خاصة بريطانيا وألمانيا ܒܥܝ ܗܘܘ ܩܢܝ ܗܘܘ على امتيازات من دولة العثمانية ܩܕ ܐܬܝ ܗܘܘ ܦܠܛܝ ܗܘܘ ܠܗ ܐܘܐ ܢܘܛܐ ܡܙܒܢܝ ܗܘܘ ܠܗ. خاصة ܒܬܪ ܕܝܠܗ ܗܘܝܐ ܐܢܐ ܟܘܬܫ̈ܐ ܬܒܝܠܝ̈ܐ ܕܐܝܬ ܗܘܐ، ܕܝܗܘܐ ܙܒܢܐ ܝܪܝܟܐ. ܚܪܬܐ ܡܣܘܙܓܪܐ ܝܠܗ ܟܠ ܡܢ ܒܪܝܛܢܝܐ ܘܐܠܡܢܝܐ ܘܗܘܠܢܕܝ̈ܐ ܩܕ ܡܫܬܐܣܝ ܗܘܘ ܐܝܐ شركة النفط التركية ܘܩܢܝܐ ܝܠܗ على امتيازات ܕܐܬܐ ܗܘܐ تنقيب، ܝܥܢܝ ܚܦܪܝ ܗܘܘ ܥܠ ܢܘܛܐ ܘܦܠܛܝ ܗܘܘ ܠܗ. ܐܠܐ ܡܫܪܝܬܐ ܕܩܪܒܐ ܬܒܝܠܝܐ ܩܕܡܝܐ ܐܢܐ ܟܠܗ مشاريع ܝܠܗ ܡܨܝܐ ܕܐܡܪܚ ܫܝܦ ܠܗ، ܟܠܗ ܐܢܐ ܬܪܡܝܬܐ ܝܠܗ ܫܒܝܩܐ ܩܕ ܠܐ ܡܢܬܝ. ܗܠ ܐܟܐ ܝܘܚ ܐܬܝܐ ܠܚܘܬܡܐ ܕܕܪܫܐ ܕܝܢ، ܕܪܫܐ ܕܐܬܐ ܒܬ ܡܨܘܬܚ ܒܣ ܗܢܝܢ̈ܐ ܣܝܣܝ̈ܐ ܘܓܝܣܝ̈ܐ ܒܪܝܛܢܝ̈ܐ ܓܘ ܥܝܪܩ ܘܡܟܡܠܚ.